ถ่ายเอามาถ่ายถ่ายมาถ่ายถ้าไม่ซ่านี่เนี่ยใส่ตัวแล้วเนาะพงกี้ซ่าเลยพิจารณาเลยตัดเดี๋ยวซื้อเฮ้ยชี้ไก่หนึ่งเท่าไหร่อ่ะชี้ไก่ตันหนึ่งเท่าอ่ะเต็มยาเลยโอเคเบตูดาวเทไลดาบลาตัวอ่ะสุปิตนาอิตัตตะบ่950บ่ได้บ่มามาเปียวอ๋อจ้ะบ่อ๋อทะเมซ้านี่เนี่ยตะดิงจ้าลูกอกูใส่ตัวอ่ะเนาะอย่ามากูอ่ะเออ1500ชิ้น1500ชิ้นอะเซนตะโตฮอบิอันดีวันเลสเซเบตะเมียวเลสเซมา1500โอ้เลสเซเบอกูอันดีวันเปียวมั้ยอันดีวันเปียวมั้ยถ้าสั่งโหเนี่ยนี่Auntie Wine ก็ Auntie Wine โฮเทลก็ตะมีเปียวเด้อเฮา Auntie Wine Auntie Wine เอลิมิโฮอ่ะဖြစ်တယ်ဆိုအခု Auntie Wine ตะมีเปียวมั้ยนะท่านเนาะถูกๆเอ็งจิถုံไล่တော့อะเอ้ Auntie Wine มันน่ะเปลี่ยนไล่တော့ဟုတ်ပြီล่ะเนาะ Auntie Wine ไม่เปลี่ยนแกย่อเล็ดส่องเล็บอยู่วะซะล่ะถ้าค่ะย่อ Auntie Wine ไม่เปลี่ยนแกเล็ดส่องဖွင့်ကြည့်လိုက်ဖွင့်ကြည့်လိုက်ပါလေအန်တီဝိုက်ပြန်ခိုင်းတာလက်ဆောင်ပေးလေဖွင့်ကြည့်လိုက်ဒီနှစ်ခုလုံးဖွင့်ကြည့်လိုက်သူမပြောတော့ပြန်ခိုင်းလို့အဲ့ဒါမဟုတ်အဲ့ဒါမဟုတ်ပြန်ခိုင်းဥမာဟိုဘောကအိတ်တဲ့ဖြစ်ပဲအဲ့ဒါငေါ့ခိုင်းပဲတီဦးပဲပြန်ခိုင်းတာမဟုတ်ပြန်ခိုင်းတာပြန်ခိုင်းတိုင်းမထိုင်းမထိုင်းရဒီမှာတီဦးလားပြန်ခိုင်းတာပြန်ခိုင်းတာရောဒါယူပြီးရောပြန်လိုက်ရောဇွဲထက်နဲ့နော်နိုင်ငံကျော်ဇွဲထက်ဖွင့်လိုက်ဖွင့်ထုတ်အော်မလုံးနဲ့အမဖွင့်ချစ်လိုက်တေးချောက်ဖွင့်ပါဆွဲထက်ရွှေဘူးပြောစမ်းနဲ့တိနဲ့တိတော့အချက်ဖွင့်တော့ပါဟာအချက်တော့လေယူပြီးတော့အဲ့ပါလေဖွင့်ချစ်ပြချစ်အဲ့ဒါပါလေငကက်အဲငကက်ခမနောက်တဘူးနောက်တဘူးဖွင့်ချစ်အဲ့ပါလေလက်ဆော့အာကြိုက်လားဟာကြိုက်တယ်ရဝယ်ပေးတာဘာမှမပြန်ခိုင်းဘူး surprise လောက်တာ surprise ထားကြီးလိုက်တော့ထားကလိုက်တော့ဖွင့်ပြလိုက်နှစ်ခုလုံးဖွင့်ပြလိုက်ပျော်သွားလားလက်ဆော့ထဲလိုက်တော့လေဟာအန်တီဝိုင်းပြန်ခိုင်းလို့ပြန်လိုက်ရထုတ်ပြီးတော့မညက်ဒုံဝိုင်းစင်ကိုဒုံဝိုင်းစင်ကိုပြန်ခိုင်းလို့ဒုံဝိုင်းစင်မျက်နှာပဲပေးဒီလိုဖွင့်တာမဟုတ်ဒီလိုဖွင့်တာပြောသွားပြီလားအန်တီဝိုင်းဆပရိုက်လုပ်လိုက်တာနော်နော်လက်စွပ်တစ်ခုတည်းမဟုတ်နော်ငကက်ပါနော်ဒီမှာလက်စွပ်ပေးငကက်ပေးငကက်မကင်နဲ့ငကက်ပေးတွေ့လားနော်အခုတက်လိုက်ပြောတက်ပြလက်စွပ်တော်လားချစ်ချစ်အဲ့မှာတော်လားဘလို့လေးခံစားရလဲဗီဒီယိုလေးရိုက်ထားရနော်ဟမ်လက်တူကြွယ်မှာတက်ဆက်လားလက်ကလေးမှာเออลาเลยอ่ะก๋วยแต่สั่งไปเลยแล้วก็ถ่องเลยเอ๊ะชิเสียเลยเนาะอมลีนักแก่เลยบาผุบไล่ตัดไล่เนาะนักแก่ตัดไล่เปาะวะล่ะงาตัวเปาะบาเด้ฮะนักแก่เลยเนี่ยเลสเลยเลยอ่ะวะลูกเลยเปาะไล่ดาซัพพลายหลุดดาบามาไม่เปลี่ยนใครมูซัพพลายหลุดดาเปาะไล่ดาลูกเลยเปาะไล่ดาเปาะบาเด้ดีแต่มันก็ไปได้ช่วยนายมาสิบาเบ้ซูซูมีบาติดเลยโลเบ้ปีนายมาเลยช่วยนายมาปีนายมาช่วยนายมาสิเดี๋ยวก็ละปีนายเต้าตุแลมาดิล่ะขนาดตู้เปลี่ยนไข่ไม่เปลี่ยนไข่บ่อันตีไว้ซัพพลายหลุดตาลีอันตีไว้ตัวนักแก่เนซวยจูนะเวนอันตีไว้แม้ตะมีตัดแต่นักแก่อูใจเดซอก็เลยอะเลยตัดจีล่ะอันตีไว้ล่ะ